ໄປດູແມວຫ້ອງໜູໄໝ? ອັນນີ້ກໍເປັນສິ່ງທີ່ໜ້າກົວອີກແລ້ວ. ດຽວຖາມອາຈານໄກ່ກ່ອນ. ອາຈານ ອາຈານ ໃຫ້ຖາມແດ່. ກຳລັງຫົດນ້ຳແລ້ວມື້ນີ້. ໃຫ້ຖາມແດ່ ໃຫ້ຖາມແດ່. ດຽວ ໃຫ້ຖາມແດ່. ຖາມມາ ຖາມຕ້ອງມີຄ່າຕອບເດີ. ບໍ່ມີດອກຄ່າຕອບ ໃຫ້ຖາມແດ່. ຖ້າມີຄົນຊວນໄປເບິ່ງແມວຢູ່ຫ້ອງ ຊິໄປບໍ່? ຫຍັງເກາະ? ຖ້າມີຄົນຊວນໄປເບິ່ງແມວຢູ່ຫ້ອງ ເຈົ້າຊິໄປບໍ່? ແມວ? ແມ່ນ. ເບິ່ງແມວ? ແມ່ນ. ແມວຕົວແບບໃດແມວ? ນັ້ນຫວາ. ຖ້າເປັນຜູ້ສາວແບບຊວນໄປເບິ່ງແມວໃນຫ້ອງແໝ. ແມວ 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 ແມວ. ອໍ ນັ້ນນະ. ເຈົ້າຊິໄປບໍ່? ລະວັງເດີ. ນັ້ນໆ ທຸກຄົນ ອາຈານໄກ່ວ່າ ລະວັງເດີ. ລະວັງ ລະວັງ ລະວັງ. ນີ້ຜູ້ແກ່ປະສົບການກັບທຸກຄົນ. ຖ້າຜູ້ສາວແບບ ໄປດູແມວທີ່ຫ້ອງໜູໄໝ? ເຈົ້າຊິຕອບວ່າຈັ່ງໃດ? ອັນນີ້ມັນຕ້ອງເບິ່ງ ອັນນີ້ກ້ຳກຶ່ງແດ່ກັນແລ້ວເນາະ. ເຮົາກໍ ມັນເຜີບໍ່ໄດ້ເດ້ເລື່ອງ ບໍ່ ມີຂ່າວອັນໜຶ່ງມານະ. ກະຜູ້ບ່າວລຸ້ນດຽວກັນກັບຜົມນີ້ແຫຼະ ໂດນກະຖືບຊະຍັບເຍີນເລີຍ. ນີ້ແຫຼະ ດູແມວ ດູແມວ ດູແມວ. ເຮົາຕ້ອງເບິ່ງໄປກ່ອນ. ໂອເຄຄັບ ໂອເຄ.